อมยาเปวีมากงอิอมยายายฉันนายาบาสิอมยาอมยาอมยาอยู่รอมูจาบากงโนตาตุตาตุ
Amya, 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 Irong Uja Bagomo, Tadu, Tadu, Tadu. Why
ti ne jin ma be pi lo tamu li ya yana ya ta se sa jin kai sa chi i so de dai wa mai pe ma chi de li ye che be ko pe yue yue don yue twa jin ta bo nao phe ko te yue yue don yue twa jin ta bo ko shu ti ne jin ma be Binihara, Misogatana, Misubatana, Sesu Tanato de Yahu, Shudu Inya, Tenami, Sore, Dani, Mama Direhi, Kosi de Yahwa Yoye, Shebeku, Sesu Sangwajin the Bo, Naupeku, Sesu Sangwajin the Bo, Shudi Nijin Pave. Kosi de ya wa yo, Dido wa yo da ye, Tava wa lakana pite, Tau kan dong ting, Vi sha da bo go shu ra ha, Vi do di me, Atha gata, Raji le wa shu bo ya re, Satu da tu wa wita apai ma, Pa we ma re. We do di, Wan pai ma si re, Vāyāhu śūyāme lūrā tītān dhammāpī mapābhyābhāhu Tūdhālē vāyādhāyē tvāvālakhanāhu śūyāme lūrā ālūne tāsāyīne tāmanyātakāhu sūtārāpṣitērvē Vāmākīrē vāyāhu lē śūyāme sūrē dhīdhē vābhī kīdhī vābhī Mamai mati re, dongan lo shamu, esu yawayogu, shuraha, mahadri pranato, taji levago, shuvo miare, tatu manadaka, papa, edanaronele, ninyo pare, eri papa ma, iyo esu uirai, tema janda, nunyandabo, patuita, Yosi Kwezi, Devi Pudwe, Longke Dabo, Avota, Umi Edabo, Tisota, Haukan Dongin, Lo Sha Yisha Dabo, Wayota Du, Pawin Yeshi Jangibu, Shuya Milu, Nyeswa Kyaga, Meito Muhade, Yide Naroma, Eko inga se bainga thaku shuye, Eko inga se bainga thaku shuya lu kanda che mpave, Dhammanda miyahu shuvo meido mura pite dwe, Mama kire vayo ya, Aungu vimu tamawa uye, Shuya ma pitya, Nisha la vane, Dikita na roya, Nava yomaye, Eyo kumaso, Shutiya ma jihave, Nauka ma mishuya me, Nava yosura mishivahu, Nama ye toru vave, Nese toka, Ose toka ma java, Mishuya me, Nande ya mishivahu, Niyo nande go mishuye, Aya kame sve, Nama Vinyamya Vave, Jangan Nyama
Pain the bawa,
အသက်ရှင်နေသမျှသတ္တဝါရဲ့တဏ္ဍာမှာအမြဲရှိနေလို့တခြားယုံနံရှုစရာမရှိရင်ရှုဖို့ပင်နိုင်ရှုကအာယုံဖြစ်သောပေးထားခြင်းဖြစ်ပါတယ်သူကိုယ်ကြည့်အမြဲတွေကပြီးရှုနေရမှာမဟုတ်ပါဘူးတရားယုံကြည့်စေနံဖြစ်စေထင်းထင်းရှားရှားဖြစ်ပေါ်ရင် ဟောင်းမှုပေမှုကိုလွတ်ပြီးအဲ့ဒီထင်ရှားတဲ့နံကိုပဲရှုရပါမယ်အဲ့ဒီယုံနံချုပ်ပြောက်သွားမှပဲပင်နိုင်အာယုဖြစ်တဲ့ဟောင်းမှုပေမှုကိုပြန်ရှုရပါမယ်ဟောင်းမှုပေမှုဟာရှုစရာယုတ်ခန္ဓာနံခန္ဓာတွေတဲကအရှုခံယုတ်တဘာဝတစ်ခုမျှတာပါပဲ တခြားယုတ်တခြားနံတွေတဲ့သူကဘာမျှကိုမထူးကြပါဘူးလူမသေးသေးသမျှသူကအမြဲရှိနေလို့သာမင်းနိုင်ရှုစရာအာယုံအဖြစ်သူ့ကိုသတ်မှတ်ပေးထားယုံမျှပဲလို့သဘောပေါက်ဖို့လိုပါတယ်အသက်ကိုပြုပြင်မရှိပါနဲ့ဘာမှတော့ရှာမှုကိုဟောင်းနေပေနေလို့ ရှုကာသမအရေးအချက်မရှိသေးလို့ဟောင်းမှုပေမှုကိုထင်ထင်ရှားရှားမသိရပဲလဲရှိတတ်ပါတယ်ခဏသာထင်ထင်ရှားရှားသိလိုက်ရှုလိုက်ရပြီမကြခင်ပဲပျောက်သွားသလိုဖြစ်တတ်ပါတယ်အဲ့ဒီလိုဒီလိုခါမှရှုသူကအာမင်ရတော့အသက်ကိုမြင်မြင်လဲရှုတတ်ပါတယ် မြန်မြန်ရင်လဲရှူရပါတယ်အဲ့ဒီလိုရှူရင်သဘာဝမကျလို့ခဏအတွင်းမှာပဲမောလာတတ်ပါတယ်ဒါကြောင့်အသက်ကိုအဲ့ဒီလိုမြူမြင်ပြီးမရှူရပါဘူးပုံမှန်ရှူနေကြတိုင်းသာရှူရပါမယ်သဘာဝတိုင်းသာရှူရပါမယ်အဲ့ဒါကိုမှ ဟောင်းမှုပေမှုကိုဒီတော့ပြေပဲရှုတည်နေရပါမယ်။နောက်ကြတော့ရှုမှတ်ပါဗျာ။ဒါကြတော့ရဲ့ကာမတဖြည်းဖြည်းကိုပြီးထင်ရှားလာပြီးရှုလို့ကောင်းလာပါလိမ့်မယ်။ဝမ်းပိုက်ပေါ်လက်ပွားနှစ်ဖက်အလိုက်တင်လေးထင်ထားရင်လည်းဟောင်းမှုပေမှုရှုလို့ရသလောက်ရတတ်ပါတယ်။ရှုမှတ်မှုအားကောင်းလာတဲ့အခါကျတော့ လက်မတင်ပဲပြီပီသာသာရှုနိုင်ဤရဲ့အနာကိုရှင်ပြရာအမှုရဲ့ဘုကိုလည်းမှရှုလို့ရတဲ့ပုံပေါ်မှာပါခိုင်းတဲ့ဘုန်းရင်ထိတဲ့ဘောကိုခိုင်းနေထိတယ်ထိုင်နေထိတယ်လို့ပြန်နိုင်အာယုံသာပြီးရှုနိုင်ပါတယ်ခိုင်းတဲ့လို့ရှုတဲ့အခါမှာရှုစေတာ ဘုရားကိုပြောင်းမကျိုးသားရပါဘူးအောက်ပိုင်းခွေခွေအထက်ပိုင်းခေါင်းနှောင်းတဘောကိုအာယုံပြုပြီးရှုရပါမယ်ဣတိမာကာယတသမေသနာဥပရိမာကာယတဥပိသာဘောနေသတိဩစတိအောက်ပိုင်းခွေခွေအထက်ပိုင်းခေါင်းနှောင်းဖြင့်နေရာကို ထိုင်နေလို့ဆိုရအောင်အထကထာပြပြထားပါတယ်အခင်းပေါ်မှာပြမထိနေတာကိုလည်းထိုင်နေလို့မရှိရပါဘူးအဲ့ဒါဟာထိုင်တာမဟုတ်ပါဘူးထိတာပါထိရလို့ရှုတဲ့အခါမှာပြမရှင်များရှင်မျက်စိလူစားတဲ့ကိုယ်ခန္ဓာထိုင်နေတာပြင်းပြင်းထိနေတာကိုဖြစ်စေ လည်းနှင့်လည်းသူနှင့်လည်းခန္ဓာကိုယ်နှင့်အဝိဇ္ဇာသည်ရှိနေတာကိုဖြစ်စေရှုရပါမယ်။အဲ့ဒီအထီးတွေကအထင်ရှားဆုံးဖြစ်မှုကိုရှုပါ။ထိရာတနည်းအားဖြင့်ကိုအမြဲရှုဖို့မလိုပါဘူး။ထင်ရှားတဲ့သူမှန်များကိုပြေပြောင်းပြီးရှုနိုင်ပါလေ။စိတ်လွင့်ရင်ပြန်မသိနဲ့စိတ်ကိုရှုပါ။ ဟောင်းမှုပေမှုကိုဖြစ်စေ၊ထိုင်မှုရှိမှုကိုဖြစ်စေ
Sayadaw,
Say, yeah, the Baba, Mamu, he gave. We put the
Yeah.
shuwale eya ta ne elo ni ta ye shuwale phi phi lou sha phi phi twa shuwa amye re du ma ne tu swa chi shu khwe ta la be phi se mu ya a phya phya te cha shu de me Chin out, chu mat, machin set, ya let me move. They are good as young, Punapa. Isa, Menya, a bay, Sadaline, Poshan, Renye, Madre, Meso, Lozo, Kinla, P. Matape, Maya, Menna, Shumanya. Kai ke nai se yan ni
ဒီတော့ယုံကြည်မြဲလာစွာဆိုတဲ့အတိုင်းအသက်ပွေးပြီးတော့ယုံကြည်သွားတာပဲဒါ
ตัวดับไปเยอะคงยิ่งเจนเลยดามีอาวุธจากตาเรน่าก็มันน่ากระโดดเลยแต่เดี๋ยวส่วนใหญ่ด้วยมีดีแต่ยงจีเนี่ยล่ะส่วนแต่เดี๋ยวเราเยอะส่วนใหญ่ที่กูกูได้ด้วยมีตัวเรน่าก็โอ้เดี๋ยวผมมาไม่สมบูรณ์เนี่ยต้องไปยงจีตัวแต่หาตัวดับไปเยอะคงยิ่งเจน ดังการส่วนใหญ่ด้วยมีดีแต่ยงจีเนี่ยล่ะส่วนแต่ตั้งกี่อาวุธจากตาเรน่าก็มันน่ากระโดดสุดเลยแต่ก็ดังนั้นแสดงว่ามันดีไปอยู่แต่ยงจีตัวเป็นยงจีตัวแต่ถ้าเรียกใครเนี่ยน้องอาบัติลาออกมาเลยออกมาจูบมาพ่อยอมกูไปสองที่ตัวหนึ่งตัวที่บอกว่า อีกคำว่าจะอเปรกาไปตัวเราเองอุจโนปุรุษเนี่ยมีเนี่ยอิสระเราอเปรีบุ๋มเนี่ยดูบ่าวยาวเกิดสุดาเอเดนีเนี่ยน่าจะสุดาบุญยาลาเรียนดูบ่าวมาจูชิชิเนี่ยอุจโนมีสอบพิยาตอนนั้นเนี่ยดีโรอุจโนมีสอบพิยาโรอ๋อยูเอเจอุติเจได้อุจโนมีสอบพิยาเรา มาโบราณที่สาลีบาดียาที่มีอังจูซาเม่ปะโบดอบอดีมาโบราณที่สาลีบาดียาที่มีอารอวันนี้อันตรดวารีกูเล่ที่สี่ยาเม่มาดูนั่นยานนนเนี่ยพยาเชียงดิลูยูเอเจอุติเจเจลูกพยาสุบันดูที่เป็นรามีสาวพยากันนี่พยาเรียบีรู้มาเนี่ย ไอ้เรื่องนั้นเราไม่ได้ถามเลยโมโดโมดีโมโดโมดีงาโกรันตันราวุกากันเนี่ยปีลุ่มยาวจูซาเมงาลุ่มยาวลาเรียกเขาเลยวิญญาณตัดวารีกูเลยลุ่มยาวเสียเมลุ่มยาวโมโดโมดีเตยโนตารียันสุดเอ็ดเองงาพยากรณ์ตันราวุกากัน กูมีอังจูซาเม่งากูมีอารมณ์มีอารมณ์เด็กอะวันนี้อันนั้นตัวบาริกูเลยกูมีอารมณ์มีอารมณ์เสียเมื่อสักเดี๋ยวไอ้ลูกอะยูเอเจท่าละยูเอเจท่าที่อาเลวซาวเลยที่เดินจีเนกบาร์เดินเดินเดินปารีมีดีพี่จ้ะพี่ถ้าอุจโนมีสอบพิจารณาท่ายินยาที่กับพี่อาวูเขาละเบียอุจโนซาจารามาอัตตาตาลีเนี่ยอัตตากรายเนี่ย อุดรพิยาลีพิยาลีปารมีพิบุญยิ่งเปรียบพิยาลีราดียาดูว่าเสียดีไหมปารมีพิบุญยิ่งมาดูราดีดีกว่าอุจิมมะแม่ยายาส่วนยังน้องอุจโนกรมามีสอบพิยาปารมีพิราเนอุจโนมิงลามีสอบพิยาสุดาชีเลยเอริมิงลามีสอบพิยาปารมีพิราเลยกวยพิยาลีเอริอัตตาลีเนอัตตาลามาไม่ถ้า แต่ก็จริงๆมันยังท้าเสียอยู่อุดรโอรมันยังสอบพิจารณาเราสมัยวันนั้นเราไม่เล็กเท่าเราตาเราเนี่ยมีเราสุสกับปูน่าอุดมเดียบพอเนี่ยฮัลโหลพอมิงลามีสอบพิจารณาเราไอ้ลูกคนนี้อ่ะอ๋อเจ้าเราบิลูรูดงสุดเลยครับบิลูรูดอะไรเนี่ยตาเราเนี่ยมีเราบ้างบิลูรูดา บิลูเซนติดาโอ้ยพี่เราไม่เข้าใจอ่ะที่บอกว่าเนี่ยดาวเนี่ยมาแค่ยี่เลี้ยงไม่เท่าไหร่เนาะว่ารู้ไหมอ่ะบิลูเอ๋มาถ่ายเราอะไรอ่ะยันดาวมาแค่ว่ารู้ยี่เลี้ยงไม่เท่าไหร่เนาะว่ารู้บิลูเนี่ยเท่าไหร่อ่ะลูกดูไล่เด็กค่ะจ้ะที่อะไรบิลูอ่ะที่จังดังอุตโนพี่เราไม่เข้าใจสอบพี่เราเนี่ยชิมาเว้ จู่ๆว่าสาเหตุอะไรเจ้าว่าสาเหตุอะไรเจ้าที่ด้วยเรื่องนี้ทุกท่านโอ้เหล่าเนี่ยเอร่าบุเวที่เมืองนั้นเนี่ยสอบพิจารณาล่ะสุปังเลยดีเลยสุปังเลยดีครับแต่เป็นตัวเนี่ยเราจะยาวกับเท้าบางเช้าบางสีแต่เป็นตัวเนี่ยเราจะยาวอะไรครับมาพิจารณาอย่างจีโรดีอะไรเสียจากเวลาอันนั้นยืดเดียวเพียงนั้นมาสีสุดเดียว
สุปันไลตาเลยจ้ะเอออุตรโหบรมเมสวาพญาลองก็บาผิดตัวเนาะสุสกาปุณณะก็တော့ตมิတော်นี่ย้ายแหน่นี่ก็บ่าเนาะอ่าอันตังแลซวยเฮาเลยสิดูไลนี่เด้ถูกล่ะสิดูไลก็บ่าเนาะอ่าอุตรโหพญาลองเปลี่ยนกุกุโกสิกุเปลี่ยนไถ่แหน่นน่ะเว้ยนี่มะตัวบ่าวแค่ เออไอ้หลูนี่เปี่ยวๆท่านน่ะพญาผิดတော့อุตรโหกรมเนี่ยสอพญาลงมาจองจีတော့หาบ่าတော့ตะลันญะပဲเนี่ยเลยเออุตรโหมงคลเนี่ยสอพญาเจอที่สิจาวราอนาเยติอ๋อณีหรอญะหรอทุ่นเล่นเนี่ยรู้สุดเลยจ้ะถ้าซวยหลูเตียบ่าเนาะณีญะบลูญะควဲมโนหลูเมียเสียชีတော့ถ้ากระดาเสียชีอ่ะ เจตนานี่ก็อมีปิ้วไปแล้วเนี่ยขွဲได้หรือสู้ไปอ่ะเจตนาด่าတော့อ่าเตจีก้องจะเฮ้พอล่ะครับด่าตะก้องจอเจ้เฮ้ด่าတော့บ่าเนาะเลนอาจีเจตนาเว้เฮ้สุดาดิโลขွဲเปียชานะเลยชานะจะเลยเด้จ้ะล่ะเอออ้อเสียปาณมีพี่บ่มีเจ้ไม่ดูสุดาเอริอุตโนสาจารัญยกแก่ ถ้าการนี้ถ้าการเมยจ้ะดูลีนั่งရှင်ปะท่าว่าแต่จังอ๋อปาฏิมีภิกขุเจ้าเลยอ่าชานะเนี่ยอโจเตยะเนี่ยแหละโตพระญาติโอ้ชานะนี่ล่ะบาล่ะตะกระดานเราถ้าอุตโนพระญาติพระญาติอ่ะบ่งเนาะอนันตะอยู่ๆคุณาสุกุรุบาล่ะบ่งเนาะอนันตะญาณเนาะอนันตะโกรธอนันตะนี่เฮาล่ะเปีย เออถ้ากูตีเล็กขันถ้ากระจายเราตะมิวเลชิ่งเนี่ยกูเซ่กูตะเนี่ยเปียวตะโดอะล่ะเออดิพญาเยบ่งบ่ปัวเมียอัธรุปิติโตมนัตตาဖြစ်ပြီဆိုရင်အဲ့ဒီပိတိโตมนัตตาဟာသဘုတိပါလက်ရအောင်ကြောင့်တကြုံလုံးမှာရှိတဲ့စီစဉ်ဥစ္စာရာထာဏန္တရာတွေတဲ့စစ်ကြည်ဝရမင်းစီစဉ်တဲ့ကာလုံးနေဆိုတာပြောသလိုဒီဖျားရှင်ရဲ့ ဘုံတော်ဘုံတော်ညံတော်တဘိုးတော်တွေဟာဥဒ္ဓရောပုရုဇဉ်လူသားတွေမပြောနဲ့ဟာရှင်ဖျားရှင်ရဲ့ဘုံတော်ကိုနောက်ဖျားရှင်ကကြီးကျွမ်းမဲ့ပူဇော်မယ်ဆိုရင်ဟာဒီပြန်ဘာတရားမှမဟုတ်ဘူးဆိုရင်နောက်ဖျားရှင်ကပြိဋိဘံစံသွားမယ်တဲ့ရှင်ဖျားရှင်ရဲ့ဘုံတော်ဘုံတော်ညံတော်တဘိုးတော်တွေဟာမကုန်ဘူးလို့ဖွင့်ပြပါတယ်အဲ့လောက်ထင်တာပါနော်ဖျားရှင်ရဲ့ဘုံတော်ဘုံတော်ညံတော်တဘို
ဟုတ်လားဗျာဒါကြောင့်ဘုရားရှိခိုးကြတယ်ဆိုရင်လည်းဒီလိုပဲဟောတာဘုံတော်ထုံမောင်းဘုံတော်မှန်းလို့ဒီတော့ဘုရားရှင်ကြီးရဲ့ပါတော့တပည့်ညွတ်တန်ဉာဏ်တတ်ကြီးကိုလေဥခါကြည့်တော့အမင်းမျိုးရဲ့တရားအားပညာအားကြီးကြီးသလောက်အဲဘုရားရှိခိုးရတဲ့အကျိုးဟာလေတကယ်ကိုကြီးကျယ်လာပါပဲတဲ့ဟုတ်လားဗျာအဲဒါကြောင့်အဲ့ဒီအထာဂရာကြီးတွေညွန်ပြသလို ကိုယ်တဏ္ဍာပိတိသောမနတာတွေဖြစ်ရင်တောင်မှစေတီဝရမေစီစိန်တဲ့ပါတော့ဒါလိုနာပဲအဲ့လိုဖြစ်အောင်ကျူတရားကြီးကြတာဟုတ်လားဗျာနောက်ဆုံးပေးဦးဇုံကျေတော်ရှင်မာစီဆရာတော်ဘုရားယုံမင်းရှိသလိုဗုဒ္ဓဓမ္မနာပိတိဥပ္ပါဒိတော်ဟာတတိဝခရတော်ဝရတော်ဆိုတဲ့အတိုင်းပိတိခရအာယုံပြုရင်ပိတိသောမနတာဖြစ်အဲ့ဒီပိတိသောမနတာကိုပဲခရတော်ဝရတော်ဆိုတဲ့အတိုင်း အဲကုန်ချင်းပြချင်းအပြင်တင်းပြီးတော့ဝိပဿနာတင်းရှုရင်းရှုရင်းနေပဲပါတော့ဝိပဿနာဉာဏ်ဒီဒီစင်းနဲ့ဒီစင်းညံ့တန်ပြီးမေညာပုညံတီရောက်ဘာဥစ္စာတို့ဒီဥစ္စာတို့ယောဂီပေါင်းပရောဂမ်တို့ဒီအကျိုးစားပြီးတော့ပွားများထူကြပါစို့ပေါ့ဟုတ်လားဗျာအဲဒါကြောင့်ဥစ္စာတို့ဒီဥစ္စာတို့ယောဂီပေါင်းပရောဂမ်တို့ဒီရှေ့ဆက်ခိုင်မြဲတဲ့တရားတရားကြီးမားတဲ့ဝိရိယနဲ့အတူဒီဘုလိုဘုရားရှိခိုးခြ
ဒီပဋ္ဌာန်းဝိပဿနာဖြစ်တဲ့ဒီခန္ဓာကိုယ်နဲ့စေယုံနဲ့နှံဖြစ်နေရှိနေတဲ့သဘောတွေကိုဖြစ်နေရှိနေတဲ့အတိုင်းတတိနဲ့ဆောင်ရှုတဲ့အဲတတိပဋ္ဌာန်းဝိပဿနာဘာဝနာလုပ်ငန်းတွေကိုဖြင့်ခိုင်ကြတဲ့တရားကြီးမာတွေကိုရည်ရနဲ့ကဲကျင့်ကြံကြိုးပေါ့ပေါ့များအထောက်ကြပါစို့ကျင့်ကြံကြိုးပေါ့
ပွားများအထုတ်နိုင်ကြပါစေခြင်းခြင်းကြုံပွားများအထုတ်နိုင်ကြဂုံဒီသလင်းဖြည့်၍အပယ်မီးစာဝေမီးစာအပယ်မီးတော်မီးလျံသံဃာတော်မီးတော်မီးလျံကပြည်တိုင်းချုံငင်းလို့နိဗ္ဗာန်ရည်တန်တိလက္ခဏာအစုတိရတာအနိမိတ္တပြစုပတ္ထံဟုဆိုရက်ကိလေသာဝကမ္မဝဝိပါကဝဝတရားလုံးပါးညီရဖြစ်တဲ့နိဗ္ဗာန်ဆိုတဲ့ပန်းနိုင်ကိုလံကိုင်းနိုင်ကြမည် သူတော်ကောင်းများဖြစ်ကြပါစေ။ဘုရားရှင်ပြည့်စုံပြည့်စုံပါပါလို့ရှင်ဖျား။သာဓုသာဓုသာဓု။